ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܣܒܪܐ ܝܘܢ ܕܝܬܘܢ ܬܚܘܬ ܚܘܠܡܢܐ ܛܒܐ ܘܢܛܝܪ̈ܐ، ܬܚܘܬ ܓܘܠܦܢ̈ܐ ܕܪ̈ܚܡܐ ܘܚܢܢܐ ܕܡܪܝܐ ܐܠܗܐ. ܥܡܘܟܘܢ ܝܘܢ ܐܢܐ ܡܝܩܪܢܘܟܘܢ ܫܡܫܐ ܝܘܣܦ ܢܘܪܘ، ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܕܝܘܡ ܒܬ ܗܡܙܡܢ ܩܬܘܟܘܢ ܒܘܬ ܣܘܒܪܐ. ܣܘܒܪܐ ܡܥܢܝܘܗ ܡܫܚܕܬܐ، ܡܫܚܕܬܐ ܕܚܕܘܬܐ. ܓܘ ܫܒܘܥܐ ܕܣܘܒܪܐ، ܡܘܚܒ̈ܝ، ܟܠܢ ܟܐ ܬܟܪܚ ܠܡܫܚܕܬܐ ܕܡܠܐܟܐ ܓܒܪܐܝܠ ܩܐ ܒܬܘܠܬܐ ܡܪܬܝ ܡܪܝܡ، ܕܐܡܝܪܗ ܐܠܗ: ܫܠܡܐ ܠܟܝ ܡܠܝܬܐ ܫܦܩܬ، ܡܪܝܐ ܥܡܟܝ، ܒܪܝܟܬܐ ܓܘ ܒܟܬܬ̈ܐ. ܐܝܢܐ ܐܝ ܚܓܠܗ ܒܗܡܙܡܢ̈ܐ ܘܚܫܒܐ ܗܘܐ ܕܡܘܕܝ ܝܠܗ ܐܗܐ ܫܠܡܐ. ܐܡܝܪܗ ܐܠܗ ܡܠܐܟܐ: ܠܐ ܙܕܥܬ ܡܪܝܡ، ܣܒܒ ܡܘܫܟܚ ܠܟܝ ܫܦܩܬ ܠܟܣ ܐܠܗܐ، ܘܗܐ ܒܬ ܩܒܠܬ ܒܛܢܐ ܘܝܠܕܬ ܒܪܘܢܐ، ܘܒܬ ܩܪܝܬ ܫܡܗ ܝܫܘܥ. ܐܗܐ ܒܬ ܗܘܐ ܓܘܪܐ، ܘܒܪܘܢܐ ܕܥܠܝܐ ܒܬ ܦܐܫ ܩܪܝܐ، ܘܒܬ ܝܗܒܠ ܠܗ ܡܪܝܐ ܐܠܗܐ ܬܪܘܢܘܣ ܕܕܘܝܕ ܒܒܘܗ، ܘܒܬ ܥܒܕ ܡܠܟܘܬܐ ܥܠ ܒܝܬܐ ܕܝܥܩܘܒ ܠܥܠܡ، ܘܠܡܠܟܘܬܗ ܬܝܡܐ ܠܐ ܗܘܐ. ܠܘܩܐ 1، ܓܪܓܐ ܕ28 ܠ33. ܘܐܝܡܢ ܕܥܘܓܒ ܠܗ ܡܪܝܡ ܒܐܡܪܐ: ܕܐܟܝ ܐܗܐ ܒܬ ܗܘܝܐ ܘܐܢܐ ܠܐ ܝܕܥܢ ܠܓܒܪܐ؟ ܡܓܘܘܒ ܠܗ ܘܐܡܝܪܗ ܐܠܗ ܡܠܐܟܐ: ܪܘܚܐ ܕܩܘܕܫܐ ܒܬ ܐܬܐ ܥܠܟܝ، ܘܚܝܠܐ ܕܥܠܝܐ ܒܬ ܫܪܐ ܥܒܕ ܛܠܢܝܬܐ ܥܠܟܝ، ܣܒܒ ܐܗܐ ܗܘ ܩܕܝܫܐ ܕܦܐܫ ܗܘܝܐ ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. ܠܘܩܐ 1، ܓܪܓܐ 35. ܡܘܕܥܐ ܠܗ ܡܠܐܟܐ ܒܘܬ ܒܛܢܐ ܕܐܠܝܫܒܥ ܒܣܝܒܘܬܗ ܘܐܡܝܪܗ: ܕܠܐ ܝܠܗ ܥܨܝܐ ܠܐܠܗܐ ܟܘ ܡܢܕܝ. ܡܪܝܡ ܒܬܘܠܬܐ ܘܩܕܝܫܬܐ ܩܘܒܠ ܠܗ ܠܐܗܐ ܡܫܚܕܬܐ ܒܡܨܝܬܬܐ ܠܨܒܝܢܐ ܐܠܗܝܐ ܘܐܡܝܪܗ: ܗܐ ܚܕܡܬܐ ܕܡܪܝܐ، ܗܘܝܐ ܠܝ ܐܝܟ ܗܡܙܡܢܘܟ. ܘܚܫ ܠܗ ܡܠܐܟܐ ܡܢ ܠܟܣܠܗ ܒܬܪ ܬܘܡܡ ܠܗ ܠܫܠܝܚܘܬܗ. ܡܘܚܒ̈ܝ، ܡܢ ܩܕܡ ܕܡܫܚܕ ܗܘܐ ܡܠܐܟܐ ܩܐ ܡܪܝܡ ܒܬܘܠܬܐ، ܡܘܫܚܕ ܠܗ ܩܐ ܙܟܪܝܐ ܟܗܢܐ ܒܘܬ ܡܘܠܕܐ ܕܒܪܘܢܗ ܝܘܚܢܢ ܡܥܡܕܢܐ، ܗܘ ܕܒܬ ܗܘܐ ܡܠܐܟܐ ܕܡܗܕܪ ܐܘܪܚܐ ܩܡ ܝܫܘܥ ܡܫܝܚܐ، ܕܐܟܝ ܕܦܝܫܠܗ ܡܢܘܒܝܬܐ ܒܝܕ ܡܠܐܟܝ ܢܒܝܐ ܓܘ ܡܠܐܟܝ ܩܦܠܐܘܢ 3 ܓܪܓܐ ܕ1. ܦܝܫܠܗ ܚܙܝܐ ܐܠܗ ܡܠܐܟܐ ܕܡܪܝܐ ܟܠܝܐ ܡܢ ܝܡܝܢܐ ܕܡܕܒܚܐ، ܘܡܘܫܚܕ ܠܗ ܐܠܗ ܕܒܟܬܗ ܐܠܝܫܒܥ ܒܬ ܡܗܨܠܐ ܠܗ ܒܪܘܢܐ، ܘܦܐܫ ܩܪܝܐ ܫܡܗ ܝܘܚܢܢ، ܘܒܬ ܗܘܐ ܓܘܪܐ ܩܡ ܡܪܝܐ، ܘܒܬ ܐܙܠ ܩܡܗ ܒܪܘܚܐ ܘܚܝܠܐ ܕܐܠܝܐ. ܠܘܩܐ 1 ܓܪܓܐ 8 ܠ17. ܘܡܢ ܒܬܪ ܕܡܘܫܚܕ ܠܗ ܡܠܐܟܐ ܩܐ ܒܬܘܠܬܐ، ܡܘܫܚܕ ܠܗ ܐܘܦ ܩܐ ܝܘܣܦ ܢܓܪܐ ܓܘ ܚܠܡܐ، ܘܐܡܝܪܗ ܐܠܗ: ܝܘܣܦ ܒܪܘܢܐ ܕܕܘܝܕ، ܠܐ ܙܕܥܬ ܠܫܩܠܐ ܘܡܪܝܡ ܒܟܬܘܟ، ܣܒܒ ܗܘ ܕܦܝܫܠܗ ܒܛܝܢܐ ܒܝܘܟ ܡܢ ܪܘܚܐ ܕܩܘܕܫܐ ܝܠܗ. ܒܬ ܝܠܕܐ ܒܪܘܢܐ، ܘܒܬ ܩܪܬ ܫܡܗ ܝܫܘܥ، ܣܒܒ ܗܘ ܒܬ ܡܚܐ ܠܛܝܦ̈ܐ ܡܢ ܚܛܝܬ̈ܝܗܝ. ܡܬܝ 1، ܓܪܓܐ ܕ20 ܠ21. ܘܩܡ ܡܕܟܪܗ ܒܢܒܝܘܬܐ ܕܐܫܥܝܐ ܢܒܝܐ، ܕܒܐܡܪܐ ܝܠܗ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܝܠܕܐ ܒܪܘܢܐ، ܘܒܬ ܩܪܝ ܫܡܗ ܥܡܢܘܐܝܠ، ܕܦܝܫܐ ܝܠܗ ܦܘܫܩܐ ܥܡܢ ܐܠܗܐ. ܡܬܝ 1، ܓܪܓܐ ܕ23. ܘܐܝܡܢ ܕܦܝܫܠܗ ܝܠܝܕܐ ܡܫܝܚܐ، ܡܫܚܕܬܐ ܦܝܫܠܗ ܝܗܒܠܬܐ ܐܘܦ ܩܐ ܪ̈ܥܝܐ ܘܛܝܦܐ، ܣܒܒ ܣܘܒܪܐ ܝܠܗ ܡܫܚܕܬܐ ܘܚܕܘܬܐ. ܒܘܬ ܕܐܗܐ، ܐܘܦ ܐܘܢܓܠܝܘܢ ܟܐ ܦܐܫ ܩܪܝܐ ܡܫܚܕܬܐ، ܣܒܒ ܐܘܢܓܠܝܘܢ ܟܐ ܝܗܒܠ ܚܒܪ̈ܐ ܡܚܕܝܢ̈ܐ ܒܘܬ ܦܘܪܩܢܐ ܕܡܘܩܪܒܠܗ ܡܪܢ ܒܘܬ ܚܛܪܢ. ܘܐܢܫ̈ܐ ܪ̈ܘܚܢܝܐ ܟܐ ܚܕܝ ܒܗܡܙܡܬܐ ܕܐܠܗܐ، ܐܝܟ ܕܐܢ ܡܘܫܟܚ ܠܗܘܢ ܓܘܗ ܚܙܝܢ̈ܐ ܓܘܪ̈ܐ ܘܛܫܝ̈ܐ. ܡܫܚܕܬܐ ܕܡܘܠܕܐ ܕܡܫܝܚܐ ܫܘܪܝܐ ܝܗܘܐ ܕܣܘܙܓܪܐ ܒܝܠ ܫܡܝܐ ܘܐܪܥܐ، ܒܝܠ ܐܠܗܐ ܘܒܢܝ̈ܢܫܐ. ܡܢ ܒܬܪ ܚܕ ܟܪܒܐ ܝܪܝܟܐ ܕܡܢ ܕܪ̈ܐ ܘܡܢ ܝܘܡܢ̈ܐ ܕܚܛܝܬܐ ܕܐܕܡ ܘܚܘܐ. ܐܘܪܚܐ ܠܐܝܠܢܐ ܕܚܝ̈ܐ ܕܒܝܪܬܐ ܝܗܘܐ، ܟܐ ܢܛܪܝ ܗܘܘ ܠܗ ܟܪ̈ܘܒܐ ܒܣܝܦܐ ܕܡܢ ܢܘܪܐ، ܘܩܕܘܫ ܩܘܕܫ̈ܐ ܡܟܘܣܝܐ ܝܗܘܐ ܒܦܪܕܐ، ܘܠܐ ܡܨܝ ܗܘܐ ܐܘܦ ܚܕ ܡܢ ܛܝܦܐ ܠܥܒܪܐ. ܓܘ ܕܗܝ ܥܕܢܐ ܕܡܢ ܩܕܡ ܡܘܠܕܐ ܕܡܫܝܚܐ، ܠܝܬ ܗܘܐ ܢܒܝ̈ܐ، ܠܝܬ ܗܘܐ ܗܡܙܡܬܐ ܒܝܠ ܐܠܗܐ ܘܒܢܝ̈ܢܫܐ، ܘܠܝܬ ܗܘܐ ܓܠܝܢ̈ܐ، ܘܠܐ ܡܠܐܟ̈ܐ ܕܦܝܫܝ ܗܘܘ ܡܫܘܕܪ̈ܐ ܠܟܣ ܒܢܝ̈ܢܫܐ. ܚܕܐ ܥܕܢܐ ܝܗܘܐ ܝܪܝܟܬܐ ܘܢܘܟܪܝܬܐ ܩܐ ܛܝܦܐ، ܡܣܒܒ ܪܚܩ ܗܘܐ ܠܗܘܢ ܡܢ ܐܠܗܐ، ܘܠܐ ܡܟܡܠܝ ܗܘܘ ܠܦܘܩܕܢܐ ܕܐܠܗܐ. ܗܕܟܐ ܐܬܐ ܠܗ ܣܘܒܪܐ ܐܝܟ ܡܫܚܕܢܐ ܕܣܘܙܓܪܐ ܒܝܠ ܐܠܗܐ ܘܒܢܝ̈ܢܫܐ. ܫܘܪܐ ܠܗܘܢ ܒܙܝܕܐ ܓܠܝܢ̈ܐ ܕܡܠܐܟ̈ܐ ܥܡ ܐܓܪ̈ܝܬܐ ܡܚܕܝܢ̈ܐ ܕܝܗܘܐ ܡܫܚܕܬܐ ܒܡܘܠܕܐ ܕܦܪܘܩܐ. ܡܫܚܕܬܐ ܝܗܘܐ ܕܦܘܪܩܢܐ ܪܘܚܢܝܐ ܒܡܘܠܕܐ ܕܦܪܘܩܐ، ܕܒܬ ܦܪܩ ܗܘܐ ܠܒܢܝ̈ܢܫܐ ܡܢ ܚܛܝܬ̈ܝܗܝ. ܘܠܐ ܦܪܘܩܐ ܦܘܠܝܛܝܩܝܐ ܩܕ ܦܪܩ ܗܘܐ ܠܗܘܢ ܡܢ ܫܘܠܛܢܐ ܪܗܘܡܝܐ، ܐܠܐ ܦܘܪܩܢܐ ܒܫܒܩܬܐ ܕܚܛܝܬ̈ܝܗܝ. ܠܘܩܐ 1، ܓܪܓܐ ܕ77. ܐܘܪܚܐ ܕܦܘܪܩܢܐ ܫܘܪܐ ܠܗ ܒܣܘܒܪܐ، ܘܐܗܐ ܦܘܪܩܢܐ ܩܡ ܚܙܐ ܠܗ ܫܡܥܘܢ ܣܒܐ ܓܘ ܡܘܠܕܐ ܕܡܫܝܚܐ، ܘܐܡܝܪܗ ܩܐ ܡܪܝܐ: ܕܚܙܐ ܠܗܘܢ ܥܝܢ̈ܝ ܠܦܘܪܩܢܘܟ. ܠܘܩܐ 2، ܓܪܓܐ ܕ3. ܡܫܚܕܬܐ ܕܡܠܐܟܐ ܩܐ ܝܘܣܦ ܝܗܘܐ ܡܢ ܒܬܪ ܕܒܛܢܐ ܡܪܝܡ. ܐܝܢܐ ܡܫܚܕܬܐ ܕܡܪܝܡ ܝܗܘܐ ܡܢ ܩܕܡ ܦܝܫܐ ܗܘܐ ܒܛܝܢܬܐ. ܩܡܘܕܝ؟ ܩܡܘ ܡܠܐܟܐ ܡܘܫܚܕܐ ܠܗ ܡܢ ܩܕܡ ܕܒܛܢܐ؟ ܩܡܘ ܠܐ ܒܛܢܐ ܘܚܪܬܐ ܡܫܚܕ ܗܘܐ ܠܗ ܡܠܐܟܐ؟ ܣܒܒ ܠܐ ܝܗܘܐ ܚܫܚܬܐ ܕܡܪܝܡ ܚܙܝܐ ܗܘܐ ܠܓܢܗ ܒܛܢܬܐ، ܘܗܝ ܠܐ ܝܕܥܐ ܗܘܐ ܡܢܕܝ، ܣܒܒ ܒܬ ܥܒܪܐ ܗܘܐ ܓܘ ܙܕܘܥܬܐ ܓܘܪܬܐ. ܐܠܐ ܚܫܝܚܬܐ ܝܗܘܐ ܕܩܕܡܝܬܐ ܝܕܥܐ ܗܘܐ ܒܘܬ ܪܙܐ ܐܠܗܝܐ ܩܕ ܡܗܕܪܐ ܗܘܐ ܠܗ ܓܢܗ. ܘܓܪܓ ܝܗܒܐ ܗܘܐ ܪܙܝܘܬܗ ܩܕ ܗܘܝܐ ܝܡܐ ܩܐ ܪܙܐ ܕܡܬܓܫܡܢܘܬܐ ܕܐܠܗܐ ܡܠܬܐ. ܣܒܒ ܐܠܗܐ ܠܐ ܥܒܕ ܚܝܠܐ ܥܠ ܒܪܢܫܐ، ܘܐܗܐ ܠܐ ܝܠܗ ܡܢ ܟܐܢܘܬܐ ܕܐܠܗܐ. ܘܐܝܡܢ ܕܡܘܨܝܬ ܠܗ ܡܪܝܡ ܘܫܠܡ ܠܗ ܒܬܘܠܬܐ ܠܨܒܝܢܐ ܐܠܗܝܐ، ܕܐܡܝܪܗ: ܗܘܝܐ ܠܝ ܐܝܟ ܗܡܙܡܢܘܟ، ܗܝܓܗ ܡܫܘܪܐ ܠܗ ܒܛܢܐ ܩܕܝܫܐ. ܘܝܘܣܦ ܢܓܪܐ ܠܐ ܝܗܘܐ ܚܫܝܚܬܐ ܕܦܐܫ ܗܘܐ ܡܘܫܚܕܐ ܡܢ ܩܕܡ ܒܬܘܠܬܐ ܘܡܢ ܩܕܡ ܝܗܒܠܬܐ ܕܪܙܝܘܬܗ. ܡܘܚܒ̈ܝ، ܓܘ ܬܫܥܝܬܐ ܕܣܘܒܪܐ ܒܬ ܚܙܚ ܬܪܝ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ. ܚܕ، ܒܘܚܪܢܐ، ܝܥܢܝ ܨܚܨܝܬܐ ܐܠܗܝܬܐ، ܘܬܪܝ، ܡܨܝܬܬܐ ܐܢܫܝܬܐ. ܒܘܚܪܢܐ ܐܠܗܝܐ، ܣܒܒ ܐܠܗܐ ܟܐ ܝܕܥ ܗܘܐ ܒܘܬ ܩܕܝܫܘܬܐ ܕܒܬܘܠܬܐ، ܒܗܝ ܕܓܘܪܘܣܬܐ ܝܗܘܐ ܓܘ ܗܝܟܠܐ ܘܓܘ ܨܠܘܬܐ ܘܕܟܝܘܬܐ ܡܢ ܙܥܘܪܘܬܗ. ܓܘ ܓܘܘܒܗ ܕܐܡܝܪܗ ܡܪܝܡ: ܗܘܝܐ ܠܝ ܐܝܟ ܗܡܙܡܢܘܟ، ܗܘܝܐ ܠܝ ܐܝܟ ܗܡܙܡܢܘܟ، ܡܚܘܝܕ ܠܗ ܨܒܝܢܐ ܕܐܠܗܐ ܥܡ ܨܒܝܢܐ ܕܒܬܘܠܬܐ، ܘܫܘܪܐ ܠܗ ܒܛܢܐ ܩܕܝܫܐ. ܗܕܟܐ ܫܘܪܐ ܠܗ ܪܘܚܐ ܕܩܘܕܫܐ ܥܠܗ، ܫܪܐ ܠܗ ܪܘܚܐ ܕܩܘܕܫܐ ܥܠܗ، ܘܩܘܕܫ ܠܗ ܠܡܪܒܥܗ، ܩܕ ܗܘ ܩܕܝܫܐ ܕܦܐܫ ܝܠܝܕܐ ܡܢܗ ܠܐ ܝܪܬ ܠܚܛܝܬܐ ܟܝܢܝܬܐ ܘܐܨܠܝܬܐ ܕܐܒܗ̈ܢ ܩܕܡܝ̈ܐ ܐܕܡ ܘܚܘܐ. ܫܘܪܐ ܠܗ ܓܘ ܟܪܣܐ ܕܒܬܘܠܬܐ، ܘܫܪܐ ܠܗ ܓܘ ܟܪܣܐ ܕܒܬܘܠܬܐ ܡܟܝܟܬܐ ܕܐܠܗܐ ܡܠܬܐ. ܗܘ ܕܫܒܝܩ ܠܗ ܠܓܢܗ ܘܫܩܝܠ ܠܗ ܠܨܘܪܬܐ ܕܪܝܓܐ. ܩܪܝܬܘܢ ܠܗ ܓܘ ܦܝܠܝܦܣܝ̈ܐ ܩܦܠܐܘܢ 2 ܓܪܓܐ ܕ7. ܣܒܒ ܕܠܐ ܡܟܝܟܘܬܐ ܠܐ ܦܝܫܐ ܗܘܐ ܬܘܡܡܬܐ ܡܬܓܫܡܢܘܬܐ ܕܩܢܘܡܐ ܬܪܝܢܐ، ܘܕܠܐ ܡܬܓܫܡܢܘܬܐ ܠܐ ܦܝܫܐ ܗܘܐ ܬܘܡܡܬܐ ܨܠܘܬܐ ܘܦܘܪܩܢܐ ܕܒܢܝ̈ܢܫܐ. ܓܘ ܣܘܒܪܐ، ܡܘܚܒ̈ܝ، ܒܬ ܚܙܚ ܡܝܩܪܬܐ ܕܡܠܐܟܐ ܓܒܪܐܝܠ ܩܐ ܡܪܝܡ ܒܬܘܠܬܐ ܘܩܕܝܫܬܐ. ܣܒܒ ܐܝܡܢ ܕܦܝܫܠܗ ܚܙܝܐ ܐܠܗ، ܐܡܝܪܗ: ܫܠܡܐ ܠܟܝ، ܡܠܝܬܐ ܫܦܩܬ، ܡܪܝܐ ܥܡܟܝ، ܒܪܝܟܬܐ ܓܘ ܒܟܬܬ̈ܐ. ܠܘܩܐ 1 ܓܪܓܐ ܕ28. ܓܘ ܓܠܝܢܐ ܕܡܠܐܟܐ ܩܐ ܙܟܪܝܐ ܘܝܘܣܦ ܕܓܘ ܚܠܡܐ، ܠܝܬ ܗܘܐ ܫܠܡܐ ܕܐܟܝ ܕܩܘܡ ܠܗ ܥܡ ܡܪܝܡ. ܣܒܒ ܠܝܬ ܗܘܐ ܗܘܝܐ ܡܘܠܕܐ ܒܬܘܠܝܐ ܓܘ ܟܠܗ ܬܫܥܝܬܐ ܕܒܪܝܬܐ. ܝܥܢܝ ܡܢ ܝܘܡܐ ܕܒܪܝܬܐ ܕܥܠܡܐ ܘܗܠ ܡܘܠܕܐ ܕܡܫܝܚܐ، ܠܐ ܝܗܘܐ ܦܝܫܬܐ ܚܙܝܬܐ ܓܘ ܒܪܝܬܐ ܕܚܕܐ ܒܬܘܠܬܐ ܡܗܨܘܠܐ ܕܠܐ ܓܘܪܐ. ܘܥܡ ܟܠ ܕܐܗܐ ܡܥܘܓܒ ܠܗ ܡܠܐܟܐ ܘܓܘܘܒ ܠܗ ܘܐܡܝܪܗ: ܣܒܒ ܠܐ ܝܠܗ ܥܨܝܐ ܠܐܠܗܐ ܟܘ ܡܢܕܝ. ܠܘܩܐ 1 ܓܪܓܐ 37. ܒܣ ܐܗܐ ܗܡܙܡܬܐ ܕܡܠܐܟܐ ܒܝܗܒܐ ܝܠܗ ܣܒܪܐ ܩܐ ܟܠ ܚܕ ܡܢܢ، ܟܡܐ ܕܐܝܬ ܥܝܩܘܝܬ̈ܐ ܘܓܘܪ̈ܒܐ ܓܘ ܚܝܘܬܢ. ܒܐܡܪܐ ܝܠܗ ܐܘܢܓܠܣܛܐ: ܠܟܣ ܒܢܝ̈ܢܫܐ ܐܗܐ ܠܐ ܡܨܝܐ، ܐܠܐ ܠܐ ܠܟܣ ܐܠܗܐ. ܣܒܒ ܟܠ ܡܢܕܝ ܠܟܣ ܐܠܗܐ ܟܐ ܡܨܝܐ. ܡܪܩܘܣ 10 ܓܪܓܐ ܕ27. ܘܓܘ ܥܬܝܩܬܐ ܒܐܡܪܐ ܝܠܗ ܢܒܝܐ: ܠܐ ܦܐܫ ܥܣܩܐ ܡܢܘܟ ܟܠ ܫܘܠܐ. ܐܪܡܝܐ 32 ܓܪܓܐ ܕ17. ܡܘܚܒ̈ܝ، ܓܘ ܕܐܢܐ ܫܒܘܥ̈ܐ ܕܣܘܒܪܐ ܩܒܠܚ ܠܗ ܒܨܘܡܐ، ܒܨܠܘܬܐ، ܒܙܗܝܘܬܐ ܘܕܟܝܘܬܐ، ܒܚܘܒܐ ܘܫܠܡܐ، ܩܕ ܦܝܫܚ ܡܘܚܫܚ̈ܐ ܕܦܐܫ ܝܠܝܕܐ ܡܫܝܚܐ ܓܘ ܠܒܘ̈ܬܐ ܕܟܠܢ. ܣܘܒܪܐ، ܡܫܚܕܬܐ ܘܚܕܘܬܐ ܕܡܠܐܟܐ ܩܐ ܡܪܝܡ ܫܪܝܐ ܓܘ ܠܒܘ̈ܬܐ ܕܟܠܘܟܘܢ، ܘܕܪܐ ܒܘܪ̈ܟܬܐ ܓܘ ܒܬܘ̈ܬܐ ܕܟܠܘܟܘܢ، ܘܙܪܥ ܚܘܒܐ ܘܫܠܡܐ ܓܘ ܟܠܗ ܡܬܥܡܪܢܝܬܐ. ܐܝܢ ܘܐܡܝܢ.